সিংহাসনায় নমঃ। ଆଉ ଗୋଟେ ବାଁକୁ ନିଅନ୍ତୁ, ବାଁକୁ ପକାନ୍ତୁ। ବାମେ ଗୁରୁଭ୍ୟୋ ନମଃ। ଆଉ ଗୋଟେ ସେ ବାଁକୁ ପକାନ୍ତୁ। ଏତି ଗନ୍ଧଚୂର୍ଣ୍ଣ ପରମେଷ୍ଟି ଗୁରୁଭ୍ୟୋ ନମଃ। ଏତି ଗନ୍ଧଚୂର୍ଣ୍ଣ ପରମ ଗୁରୁଭ୍ୟୋ ନମଃ, ସେ ବାଁକୁ। ଏତି ଗନ୍ଧଚୂର୍ଣ୍ଣ ଗୁରୁ ପଙ୍କ୍ତିଭ୍ୟୋ ନମଃ। ଏତି ଗନ୍ଧଚୂର୍ଣ୍ଣ ଗୁରୁ ପତ୍ନୀଭ୍ୟୋ ନମଃ। ଏତି ଗନ୍ଧଚୂର୍ଣ୍ଣ ଶିକ୍ଷା ଗୁରୁଭ୍ୟୋ ନମଃ। ଏତି ଗନ୍ଧଚୂର୍ଣ୍ଣ ଦୀକ୍ଷା ଗୁରୁଭ୍ୟୋ ନମଃ। ଏତି ଗନ୍ଧପୁଷ୍ପ ନମଃ ଗୁରୁକୁଳେଭ୍ୟୋ ନମଃ। ଆଉ ଗୋଟେ ଡାହାଣକୁ ପକେଇ ଦିଅନ୍ତୁ। ଦକ୍ଷିଣେ ଗାଂ ଗଣପତୟେ ନମଃ। ପଛକୁ ଗୋଟେ ପକେଇ ଦିଅନ୍ତୁ। ପଶ୍ଚାତ୍ କ୍ଷେତ୍ରପାଳାଦିଭ୍ୟୋ ନମଃ। ଆଗରେ ଗୋଟେ ଗୋଟେ ପକାନ୍ତୁ। ଅଗ୍ରେ ଭଗବତେ ବାସୁଦେବାୟ ନାରାୟଣାୟ ନମଃ। ଓಂ ଦଶଥର ପ୍ରଣାମ କରନ୍ତୁ। ଓಂ ଇନ୍ଦ୍ରାୟ ନମଃ, ଅଗ୍ନୟେ ନମଃ, ଯମାୟ ନମଃ, ନୈଋତାୟ ନମଃ, ବରୁଣାୟ ନମଃ, ବାୟବେ ନମଃ, କୁବେରାୟ ନମଃ, ଈଶାନାୟ ନମଃ, ଊର୍ଦ୍ଧ୍ୱେ ବ୍ରହ୍ମଣେ ନମଃ, ଅଧ ଅନନ୍ତାୟ ନମଃ। ହାତ ଯୋଡ଼। ଓಂ ଇନ୍ଦ୍ରୋ ମାଁ ରକ୍ଷ ପୂର୍ବସ୍ୟାମ୍ ଆଗ୍ନେୟାମ୍ ଅଗ୍ନିଦେବତା ଜାମ୍ୟେ ଯମ ସଦା ପାତୁ ନୈଋତ୍ୟାମ୍ ନୈଋତ ପ୍ରଭୁ। ପଶ୍ଚିମେ ବରୁଣः ପାତୁ ବାୟବ୍ୟାଂ ବାୟୁଦେବତା। ଉତ୍ତରେ ଧନଦଃ ପାତୁ ଐଶାନ୍ୟାଂ ପ୍ରଭୁରୀଶ୍ୱର। ଊର୍ଦ୍ଧ୍ୱଂ ପିତାମହः ପାତୁ ଅଧୋନନ୍ତ ବିଭୁଃ ସଦା। ଏବଂ ଦଶ ଦିଶୋ ରକ୍ଷେ କୁର୍ୱନ୍ତୁ ଦେବତାଗଣାଃ। दैवं तदुत्तस्य तथैवैति ध्रुवं गमं ज्योतिषां ज्योतिरेकं तं मे।